ಸಮಾಜದ ಕೊಡುಗೆ ಮಸ್ತುಂಟು. ಅಂಚಿತ್ತಿನ ಕೊಡುಗೆಲಿನ ತೋಜಪಾವಿನ ನಮನ ಇದಿತ ಈ ಕಾರ್ಯಕ್ರಮ ಇತ್ತೆ ನಿಗನ ತುಂಬು ಅಳಿಯ ಸಂತಾನ ಕಟ್ಟಿದ ಪ್ರಕಾರ ನಡುತ್ತೊಂದು ಬಂದಿನ ಬಂಟ ಸಮಾಜ ಬಾರ್ಕೂರು ಸೀಮೆದ ಭೂತಾಳ ಪಾಂಡ್ಯನ ಆರಾಧ್ಯ ದೈವ ಆಯ್ನಂಚಿತಿನ ಕುಂಡೋದರ ದೈವನೇ ನಮನ ಇಲ್ಲದ ಮನೆ ಮಂಚಾವರು ಮೂಲ ಮೈಸಂದಯ ಅದು ನಂಬೊಂದು ಬೈದ ಐಕು ಆಗಬೋಗ ನೇಮ ತಮ್ಮಿಲ ಬರೋದು ಆರಾಧನೆ ಮತ್ತೊಂದು ಬರೋದಿಲ್ಲ. ಬಬ್ಬು ಬಂಬಿನ ಮಾಣಿಯಾದು ಬೈದ ಬಂಬಿನ ಮಾಣಿಯಾದು ತುಳುನಾಡು ಜಾತಿ ಮತ ಭೇದದಂತೆ ಸರ್ವರ ನಮ್ಮುನ ದೈವರಾಜೆ ಓರ್ತಕುವಾದು ಮೆರವನಗ ಐತ ಪಿರವಡು ದಿನನಿತ್ಯದ ಕೊಡಂಗೆ ಬಂಗಾರ ಹೋಗ ಸಿರಿಗಿಂಡೆ ಉಳ್ಳ ದಿನ ಇಡೀ ತುಳುವ ಸಮಾಜ ನೆನಪುದೆನು ಬಂಟ ಸಮಾಜದ ಮಾಮಲ್ಲ ಪುಗರ್ನೆ ಬಂದೆ ಪನೋಲಿ ದೈವರಾಜನ ಬೂಡುಗು ಉರ್ದು ಬಂಟ ಸಮಾಜಕ್ಕೆ ಸಂದುನ ಮಾಮಲ್ಲ ಗೌರವ.
ಬಿಸು ಬರ್ಬದ ಉರಿ ಬಿರ್ತದ ಕೊಟ್ಟು ತಂಬಿಯ ನಟ್ಟದು ತನು ಪಾಡದು ಮೂಲ ಕೂಡುದು ಕರಿವಿನ ಕೆಲ ಕಾಲೊಡ್ಡಿಸಿ ತನು ತಂಬಿಲ್ಲದ ಸೇವೆನು ಸನ್ನೈತ ಮತ್ತುದುಲೇರು ಕೆಲ ಕುಟುಂಬದಗಳು ತಂಗ್ಲೆನ ಮೂಲಗಳು ಮಾಮಲ್ಲ ಸೇವೆನು ತುಳುನಾಡದೊರ್ಮೆ ಸಂದೈತ ಮತುಲೇರು ಅಂಚಿತಿನ ಮಾಮಲ್ಲ ಸೇವೆನೆ ನಾಗಮಂಡಲ. ಅಂಕೋಲ ಬದಿಯಿಂದ ಕೈಲಾಯಿ ನೀಲೇಶ್ವರದವರೆಗೆ, ಮೂಡ್ಲಾಯಿ ಘಟ್ಟದ ಬದಿಯಿಂದ ಪಡ್ಲಾಯಿ ಕಡಲ ತೀರದವರೆಗೆ ಹಬ್ಬದು ನಮ್ಮ ಹೆಮ್ಮೆಯ ಪರಶುರಾಮ ಸೃಷ್ಟಿಯ ತುಳುನಾಡು. ಈ ತುಳುನಾಡಿನ ಹೆಮ್ಮೆಯ ಕೂಟ ಅಂದ್ರೆ ಅದು ಆಟದ ಕೂಟ, ಅಂದ್ರೆ ಯಕ್ಷಗಾನ. ತೆಂಕು ತಿಟ್ಟು ಮತ್ತೆ ಬಡಗು ತಿಟ್ಟು ಎಂಬ ಎರಡು ಪ್ರಕಾರದ ತಿಟ್ಟನ್ನು ಮಸ್ತ್ ಬಂಟರು ಸೇವೆ ಮಾಡಿ ನಮ್ಮ ತುಳುನಾಡಿದು ಮತ್ತೆ ಬಂಟ ಸಮಾಜದ ಹೆಸರನ್ನ ಮಸ್ತ್ ಮೇಲಕ್ಕೆ ತಗೊಂಡೋಗಿರು. ಗೇರುಕಟ್ಟೆ ಗಂಗಯ್ಯ ಶೆಟ್ರ ಹೀಗೆ ಮಸ್ತ್ ಜನ ಯಕ್ಷಗಾನದಲ್ಲ ಹೆಸರು ಗಳಿಸಿರ. ಇತ್ತೀಚಿನ ವರ್ಷಗಳೆಲ್ಲ ನಮ್ಮ ಪಟ್ಲ ಸತೀಶ್ ಶೆಟ್ರು ಮತ್ತೆ ಶಂಕರನಾರಾಯಣ ಸುರೇಶ್ ಶೆಟ್ರು ನಮ್ಮ ಬಂಟ ಸಮಾಜದ ಕಿರೀಟದಲ್ಲ ಮುತ್ತಿಟ್ಟಂಗೆ ಮಿಣುಕದಾರ. ಹಂಗಾರೆ ಅಂತದ್ದೊಂದು ಗಂಡು ಕಲೆ ಯಕ್ಷಗಾನ ಈಗ ಕಂಠಬಪ್ಪ ಅಂತ
ಕೊಡುಗೆಲೆನೋ ಪಂಡು ಕುಡಾಡ್ದು ನಮ್ಮೊಂದು ಬತ್ತಿನಗಳು ಸೊನ್ನೆಗಿಂಡೆ ಸಿರಿಗಿಂಡೆ ಹಬ್ಬದ ದಾರಗ ಅಯ್ಯರು ಸಿರಿಗೆ ಹಿರಿಯಡಕ ಕಬತ್ತಾರಡು ಆದಿ ಆಲಡಲು ನಡೆತದು ಬರೋದಿತ್ತಡಲ ಬಂಟ ಸಮಾಜದ ಪೊಂಡು ಪೊಂಚು ಅವನಗ ಅಲೆಗೆ ನೀರು ನೀಪಾವಿನ ಕ್ರಮಾವಳು ಕರಪತ್ತಾವನ ಕ್ರಮಾವಳು ಉದಕು ತುಳುನಾಟ ಮಲ್ಲ ಶಕ್ತಿ ಬೈಬರ್ಲಿನ ಗರಗಿಡು ನೆಲೆ ಆಯ್ನ ಅಪ್ಪೆ ಮಾಯಂದಾಲ್ ಜನ ದೇವಸ್ಥಾನಕ್ಕೂ ಹೋಗರೆ ಆ ಒಂಜಿ ನಿಂಚಿನ ಕಾಲೊಡ್ಲ ಪೆತ್ತಿದಿ ಬಾಲೆ ಅಮೆಕರುಪಿನ ಕಮುಲ್ಲ ಅಪ್ಪೆ ಮಾಯಂದಲ್ಲ ಕೊಡಿಯೊಗಿಟ್ಟು ನಡೆತೊಂದುಂಟು ಪಾಪ ಗಂಟ ಬಂದುಲು ಇನಿಕ್ಲು ಅನುಚ್ಚಾನವ ಒಂದೇನು ನಡಪ ಉಂದೆ ಬರಂದುಲ್ಲೆ ಇಡೀ ತುಳುನಾಡಡು ಬಂಜಿನ ಗ್ಲಾವಾಡ್ ಪೆತ್ತಿದಿನ ಗ್ಲಾವಾಡ್ ಪೆರುಮಾಲನ ಗ್ಲಾವಾಡ್ ಮೋಕ್ಲೆನ ಕಾಕುನ ಮಾಮಲ್ಲ ಅಧಿಕಾರದ ಶಕ್ತಿಯೇ ಅಪ್ಪೆ ಮಾಯಂದಲ್ ಮನಸ್ಥಾನದ ಗುರುಕಾರಲು ಇಂಚಿನ ಗುರುಕಾರ ದಿನಗಳು ಕರಿ ನಡಗ ಅದು ಬದುಕುದು ಇಪ್ಪನಗ ತೀರಾ ಅವರ ಆವೊಂದಿನ ಅದರ ಆಸಲೆನ್ನು ಕರಿಪುನ ಮಾ ಮಲ್ಲ ಆಚರಣೆನೆ ಕಾಲೆ ಕೋಲ ಬಂಟ ಸಮಾಜದ ಹಿರಿಮಂಡೆ ಕರಿಯಿನ ಪದಿಪೂಜನೆ ದಿನ ಕಾನಿ ನೀರು ನೀರಲ್ಲಿ ಕಟ್ಟದು ಗೂಡು ಕಟ್ಟದು ಹೂಳೆ ಅಗೆದೊಂದು ತಾಳೆಡು ಪರಿಯರಿ ಪಟ್ಟದು ಹೂವರಿ ಪಾಡ್ದು ಪುಂಡಿ ಬಳಸದು ಬೊಜ್ಜ ಮತದು ಆ ಆತ್ಮನು ದೈವದ ಕಾರ್ದಾಡಿಕೆ ಕೊರ್ಪುನ ಮಾ ಮಲ್ಲ ಆಚರಣೆನೆ ಕಾಲೆ ಕೋಲ ಒಂದು ಬಂಟ ಸಮಾಜದ ಪ್ರತಿಷ್ಠಿತ ಆಚರಣೆಲ ಅಂದು ಮುಂದೇನು ನಾನಾ ನಮೂನೆಡು ಲೆಕ್ಕುವೆರು ಕಾಲೆ ಕೋಲ ಸಾವು ಕೋಲ ಕುದುರೆ ಕೋಲ ಎರು ಕೋಲ ಪಂಡು ಕಾಲೆಕ್ಕುವೆರು ಈ ಕಾಲೆ ಕೋಲನ್ನು ಮಲ್ತುದು ಪಣ್ಣದಾಂಡ ಇನಿತ ಕಾಲದ ವಿರಾವುನ ವೈಕುಂಠ ಸಮಾರಾಧನೆ ಮಲ್ಪುನ ಅಗತ್ಯ ಇಂಚಿ ಈ ಕಾಲೆ ಕೋಲನು ಸತ್ಪತಿ ತಿಕ್ಕೊಂಡು ಕಲ್ಪಿನವು ತುಳುನಾಡಲು ಮಾಮಲ್ಲ ಆಚರಣೆ ಕಾಲೆ ಕೋಲ ಬೆನ್ನಿ ಬೆಂದದು ಬೆನ್ನಿಂದ ಕೂಟೋಡು ಸಾಧನೆ ಮತ್ತದು ಐಕ ಕೊರ್ಲ ಕೊಲಬನು ಮತ್ತೊಂದು ತಪ್ಪಿನ ಬಂಟ ಬಂದುದು ಬೆನ್ಬಾಟಿಕೆದ ಒಟ್ಟುಗು ತಂಗ್ಲೆನ ಬೀರು ಬಿಸಿಗ್ಲ ತಂಕ ಬೆಂಕೋಗ್ಲ ಉದರಾಯಿನಕಲು ಕಿದೆ ಕೊಟ್ಟೆಡು ಎರುಮೆಲೆನ ತಾಂಗದು ವರ್ಷಗಳ ಗೋಪುದ ಕಲದು ಕನವೊಂದಿತ್ತು ಇನಿಕ್ಲ ಕನವೊಂದಿಲ್ಲ ಅಂಚಿಕಿನ ಗೋಪುದ ಮಾಮಲ್ಲ ಕೂಟನೆ ಕಂಬಳ ಕಂಬಳದ ಕೂಟಗಾಡು ಕರ್ನಾಟಕದ ರಾಜ್ಯೋತ್ಸವ ಪ್ರಶಸ್ತಿನೇ ಪಡೆಯನೆ ಬಾರ್ಕೂರು ಶಾಂತರಾಮ ಶೆಟ್ರು ದಿವಂಗತ ಕರಿಂಜೆ ವೀಣು ವಿಶ್ವನಾಥ ಶೆಟ್ರು ಬಂಟ ಸಮಾಜದ ಮಾಮಲ್ಲ ಆಸ್ತಿಲು ಅಂಚಿತ್ತಿನ ಬೆನ್ನುದ ಕಂಬಳ ಇತ್ತಿತ್ತೂಲೆ ಅಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಒಂದನ್ನು ಮಾಡ್ತಾ ಇರ್ತು ಅಂದಳಿಗೆ ಬಹಳ ಆನಂದ ನಿರಾಶ ಪರಿಸ್ಥಿತಿನ ರಟ್ಟನ್ನು ಮಾಡ್ತಾ ಇರ್ತು ಒಂದೆಟ್ಟಿಗೆ ತಕ್ಕಂಬಲ್ಲ ಕುಡಿಕೆ ಕಟ್ಟಲನ್ನ ಅಣ್ಣ ನಾವೇ ಕಟ್ಟಲ ನಾವೇ ಕಟ್ಟಲೆ ಅಣ್ಣ ಒಂದೊಟ್ಟಿಗೆ ಕೇರಳ ಉತ್ತರವಲ್ಲ ಒಂದು ಬಿಡಬಲ್ಲ ಬಿಡಬಲ್ಲ ಇವತ್ತಿನ ದಿನಕ್ಕೆ ಲೋಕದೆಲ್ಲೆಡೆ ನೆಲೆನಿಂತು ತಮ್ಮ ಹೊಟ್ಟಿ ವರ್ಗಕ್ಕೋಸ್ಕರ ಬೇರೆ ಬೇರೆ ಕೆಲಸ ಮಾಡ್ತಾ ಇತ್ತು ಬಂಟ ಬಂಧುಗಳು ಮೂಲದಕ್ಕೆ ತುಳು ಮಣ್ಣಿಗೆ ಹುಟ್ಟಿ ಬೆಳೆದವರು ಕೃಷಿನೇ ನಂಬ್ಕೊಂಡು ಬಂದದ್ದು ಅಲ್ಪ ಸ್ವಲ್ಪ ಬೆಳಿನೇ ಹಂಚಿ ತಿಂದವರು
ವರ್ಷಕ್ಕೆ ಸಾವಿರಾರು ಹಬ್ಬ ಬಂದ್ರು, ವರ್ಷಕ್ಕೆ ನೂರಾರು ಹಬ್ಬ ಹರಿದಿನ ಬಂದ್ರು, ಅದ್ರಿಗೆ ಭೂಮಿ ತಾಯಿಯ ಋಣ ತೀರಿಸುವಂತ ಒಂದು ಹಬ್ಬ ಅಂದ್ರೆ ಅದು ದೀಪಾವಳಿ ಹಬ್ಬ. ಮ್ಯೂದ ಎದೆ ಹೂಗ ಹಾಕುದ, ಬಗದ ಗುಂಡಿ ಹೂಗ ಹಾಕುದ, ಲಕ್ಷ್ಮಿ ಪೂಜು, ತುಳಸಿ ಪೂಜು, ಹಿಂಗೆ ಮನೆ ಮಂದಿ ಎಲ್ಲ ಸೇರ್ಕೊಂಡ ಕೇಕ್ ಪಟಾಕಿ, ಸರ್ ಪಟಾಕಿ, ನೆಂಚೊಕ್ಕು ಕಟ್ಸ್ಕೊಂಡ ಗೈ ಮಾಡು ಹಬ್ಬ ಅಂದ್ರೆ ದೀಪಾವಳಿ ಹಬ್ಬ. ಅದ್ರ ಜೊತೆಲೆ ಇನ್ನೊಂದು ಮಾಡೋದಂದ್ರೆ ವಿಶೇಷ ಅಂತ ಹೇಳಿದ್ರೆ ಅದು ಹೊಲಿ ಕರುವುದು. ಹಂಗಾರೆ ಈಗ ಹೊರಿ ಕರುವಲ್ಲ, ತಾರೆ ನೂರಿದ್ದರೆ ಹಾದಿಗಳ ಪಯಣಕ್ಕೆ ಬೇಕು ಮದಗಳು. ಕತ್ತಲೆ ಆತಂಕ, ಬೆಳಕು ನಿರಾತಂಕ. ಈ ಮಹೋನ್ನತ ಉದ್ದೇಶದ ಆಶಯವೇ ದೀಪಾವಳಿ ಹಬ್ಬ. ಬೆಳಕಿನ ಹಬ್ಬ, ಬೆಳಕಿನಿಂದಲೇ ಹಬ್ಬ. ಕೃಷಿಯೊಂದಿಗೆ ನಮ್ಮ ಜೀವನವನ್ನು ಸಮ್ಮಿಳಿತಗೊಂಡಂತಹ ಹಬ್ಬ ದೀಪಾವಳಿ. ಗ್ರಾಮೀಣ ಭಾಗದಿಂದಲೂ ಕೂಡ ಕೃಷಿ ಇಂದು ಕಣ್ಮರೆಯಾಗುತ್ತಿರುವ ಸಂದರ್ಭದಲ್ಲಿ ಅಳಿದು ಉಳಿದ ಹೊಲಗಳಲ್ಲಿ ಉಳಿದು ಬೆಳೆಯುವ ರೈತರ ಕನಸಿಗೆ ಬೆಂಬಲವಾಗಿ ನಾವಿದ್ದೇವೆ. ನಮ್ಮ ಮನೆಯ ಗೂಳಿ ದೀಪಗಳು ಬೆಳಗುವ ಬೆಳಕು ಆರದಂತೆ ಅಲ್ಲಿ
ದೇಶದ ಗಡಿಯಲ್ಲಿ ಈ ದೇಶವನ್ನ ಕಾಯುವಂತ ವೀರ ಯೋಧರಿಗೆ ನಮ್ಮದೊಂದು ಮೆಚ್ಚಲು ಅಲ್ಲಿ ಕಾಡುಗಳ ಎತ್ತರದಲ್ಲಿ ಜಗಮಗಿಸುವ ವಜ್ರೋಪ ವೀರರೇ, ನಿಮಗಿದೆ ವಂದನೆ, ಅಭಿವಂದನೆ. ತಮ್ಮೆಲ್ಲರಿಗೂ ದೀಪಾವಳಿಯ ಶುಭಾಶಯಗಳು. ಜೊತೆಯಾಗಿ ಸಾಗೋಣ, ಜೊತೆಯಾಗಿ ಬಾಳೋಣ. 4 ಹೆಜ್ಜೆ ಬೆಳಕಿನ ಹಬ್ಬದಲ್ಲಿ ನಾವೆಲ್ಲ ಜೊತೆಯಾಗೋಣ, ಜೊತೆ ನಡೆಯೋಣ. ನಿಮ್ಮೆಲ್ಲರಿಗೂ ತುಮಾರಿ ಹಬ್ಬದ ಶುಭಾಶಯಗಳು.